ܓܘ ܥܠܡܐ ܒܝܕܥܝܐ ܝܘܚ، ܘܐܢܐ ܗܕܝܐ ܒܥܝܢ ܐܗܐ ܣܗܡܐ ܬܪܝܢܐ ܕܐܗܐ ܚܘܪܙܐ ܕܝܠܢܝܐ ܥܒܕܢ ܐܝܟ ܟܪܘܙܘܬܐ ܓܘ ܕܐܗܐ ܐܗܘܠ ܪܒܐ ܥܓܙܢܬܐ ܕܒܥܒܪܐ ܝܘܚ ܓܘܗ ܩܐ ܕܝܢ ܐܝܟ ܪ̈ܥܘܬܐ ܘܐܝܟ ܟܗܢ̈ܐ، ܐܝܡܢ ܕܒܚܙܝܐ ܝܘܚ ܩܕ ܓܘ ܚܕ ܡܪܥܝܬܐ، ܓܘ ܚܕ ܥܘܡܪܐ، ܡܣܒܒ ܩܢܘܢܐ ܕܫܘܠܛܢܐ ܐܬܪܝܐ ܒܛܠܒܐ ܝܠܗ ܝܢ ܒܦܩܕܐ ܝܠܗ ܩܕ ܥܘܡܪܐ ܦܐܫ ܕܒܝܪܐ ܡܢ ܓܡܥܬܐ، ܡܢ ܟܢܘܫܝܐ ܘܓܡܥܝܬܐ ܕܟܢܫܬܐ ܕܐܢܫ̈ܐ، ܘܠܕܐܗܐ ܥܠܬܐ ܪܙܐ ܩܕܝܫܐ ܠܐ ܡܨܚ ܕܩܕܫܚ، ܘܠܐ ܡܨܚ ܡܩܪܒܚ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܐܝܟ ܕܗܘܐ ܠܗ ܓܘ ܚܕܟܡܐ ܡܪ̈ܥܝܬܐ ܘܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܝܠܗ ܪܒܐ ܥܓܙܢܬܐ. ܐܗܐ ܡܢܕܝ ܩܪܝܐ ܝܘܚ ܒܘܬ ܕܝܗ، ܫܡܝܥܐ ܝܘܚ ܒܘܬ ܕܝܗ ܒܙܒܢܐ ܕܪܕܘܦܝܐ ܘܟܐ ܡܪ̈ܥܝܬܐ، ܐܝܡܢ ܕܚܢܦܘܬܐ ܩܝܡܬܐ ܝܗܘܐ ܕܪܩܘܒܠ ܕܡܫܝܚܝ̈ܐ، ܐܗܐ ܡܢܕܝ ܗܘܝܐ ܝܠܗ. ܐܝܢܐ ܐܕܝܘܡ ܝܘܡܐ ܚܕ ܕܫܡܢ ܝܠܗ ܩܕ ܠܐ ܝܠܗ ܦܝܫܐ ܚܙܝܐ. ܪܒܐ ܙܥܘܪܐ، ܠܐ ܡܬܚܙܝܢܐ، ܕܒܫܝܫܐ ܝܠܗ ܩܐ ܪܒܐ ܐܢܫ̈ܐ. ܡܘܕܝ ܝܠܗ response ܕܝܢ، ܗܘ ܦܘܢܝܐ ܘܓܫܩܬܐ ܕܝܢ ܐܝܟ ܡܫܝܚܝ̈ܐ ܕܗܘܝ ܠܢ ܓܘܗ، ܓܘ ܟܠܗ ܕܐܝܐ ܐܗܘܠ ܫܓܝܫܬܐ ܕܒܪܢܫܘܬܐ ܓܘ ܟܠܗ ܕܘܢܝܐ ܕܒܥܒܪܐ ܝܠܗ ܓܘܗ؟ ܟܠ ܚܕ ܒܚܕ ܦܨܠܐ ܕܝܠܗ ܥܒܕܐ ܝܠܗ ܡܢܗ. ܟܠ ܚܕ ܒܚܕ ܦܨܠܐ ܦܪܡܘܝܐ ܝܠܗ، ܐܝܢܐ ܐܝܟ ܡܫܝܚܝ̈ܐ ܘܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܓܪܓ ܚܕܐ ܓܫܩܬܐ ܗܘܝ ܠܢ، ܘܐܗܐ ܝܠܗ ܗܘ ܡܢܕܝ ܕܒܥܝܢ ܡܫܪܟܢܗ ܥܡܘܟܘܢ ܡܘܚܒ̈ܝ ܩܕ ܬܚܡܢܚ ܒܘܬ ܕܝܗ. ܡܢܕܝ ܩܕܡܝܐ، ܒܪܓܫܐ ܝܘܚ ܩܕ ܟܠ ܚܕ ܡܢܕܝ ܕܝܠܗ unknown ܓܘ ܚܝ̈ܐ ܕܝܢ، ܝܠܗ ܡܥܓܙܢܐ، ܝܠܗ ܡܙܕܝܢܐ، ܝܠܗ ܡܚܙܕܓܢܐ. ܪܚܩܐ ܡܢ ܟܠܘܟܘܢ ܡܘܬܐ، ܩܡܘܕܝ ܪܒܐ ܐܢܫ̈ܐ ܙܕܥܝ ܡܢ ܡܘܬܐ؟ ܣܒܒ ܠܐ ܝܕܥܝ ܡܘܕܝ ܐܝܬ ܡܢ ܒܬܪ ܡܢܗ. ܐܚܢܢ ܐܝܟ ܡܫܝܚܝ̈ܐ ܗܡܢܚ ܡܢ ܒܬܪ ܡܘܬܐ ܐܝܬ ܚܝ̈ܐ ܐܒܕܝܢܝ̈ܐ، ܐܝܬ ܚܝ̈ܐ ܥܡ ܡܪܢ ܡܫܝܚܐ. ܐܝܟ ܡܫܝܚܝ̈ܐ ܠܐ ܙܕܥܚ ܡܢ ܡܘܬܐ. ܗܠܒܬ ܠܐ ܝܠܗ ܡܥܢܝܘܗ ܒܬ ܐܙܠܚ ܫܩܠܚ ܠܗ ܓܢܢ ܕܪܚ ܠܗ ܓܘ ܢܘܪܐ. ܠܐ، ܐܠܗܐ ܝܗܒܢ ܝܠܗ ܬܚܡܢܬܐ، ܝܗܒܢ ܝܠܗ ܦܪܡܝܬܐ، ܩܕ ܢܛܪܚ ܠܕܐܢܝ ܚܝ̈ܐ ܕܐܠܗܐ ܒܫܦܩܬ ܝܗܒܢ ܝܠܗ. ܐܝܢܐ ܐܢ ܦܐܫ ܡܘܬܒܐ ܡܘܬܐ ܩܕܡܢ، ܠܐ ܙܕܥܚ ܡܢܗ. ܐܢ ܦܐܫ ܡܘܬܒܐ ܩܕܡܢ، ܝܢ ܦܐܫ ܡܘܬܒܐ ܥܠܢ ܠܒܕܪ ܡܢ ܓܢܢ، ܩܐ ܛܘܦܣܐ ܐܝܟ ܙܒܢܐ ܕܪܕܘܦܝܐ ܡܫܝܚܝ̈ܐ ܒܕܒܩܐ ܗܘܘ ܒܩܛܠܐ ܗܘܘ. ܐܢܫ̈ܐ ܠܐ ܝܗܘܘ ܒܣܪܒܐ ܩܐ ܡܫܝܚܐ، ܦܝܫܐ ܝܗܘܘ ܣܗܝܕܐ، ܩܒܘܠܐ ܝܗܘܘ ܟܠܝܠܐ ܕܣܗܕܘܬܐ. ܩܡܘܕܝ؟ ܣܒܒ ܡܫܝܚܐ ܒܐܡܪܐ ܝܠܗ، ܡܘܕܝܬܘܢ ܒܝ ܩܕܡ ܒܢܝ̈ܢܫܐ، ܐܘܦ ܐܢܐ ܒܬ ܡܘܕܢ ܒܝܘܟܘܢ ܩܕܡ ܒܒܝ ܕܒܫܡܝܐ. So، ܠܐ ܐܙܠܚ ܓܢܐ ܕܪܚ ܠܗ ܓܘ ܩܝܘܢ ܕܝܢܘܣ. ܐܗܐ ܓܪܒܬܐ ܕܐܠܗܐ ܝܠܗ. ܒܪܢܫܐ ܓܪܒ ܩܡ ܡܪܝܐ ܐܠܗܐ. ܐܝܢܐ ܐܢ ܡܘܬܐ ܦܐܫ ܡܘܬܒܐ ܩܕܡܢ، ܠܐ ܙܕܥܚ ܣܒܒ ܝܕܥܚ ܡܫܝܚܐ ܥܡܢ ܝܠܗ. ܘܝܕܥܚ ܡܢ ܩܕ ܡܫܝܚܐ ܓܠܝܒܐ ܝܠܗ ܥܠ ܡܘܬܐ، ܒܡܘܬܗ، ܒܚܫܗ، ܒܩܝܡܬܗ ܚܩܝܪܬܐ ܕܡܢ ܓܘ ܕܡܝ̈ܬܐ ܕܝܘܚ ܒܐܢܝ ܥܕܢܬ̈ܐ ܕܨܘܡܐ، ܟܡܐ ܠܗܝܩܐ ܗܕܝܐ ܬܚܡܘܢܐ ܝܘܚ ܕܐܟܝ ܒܗܝܪܬܐ ܕܐܠܗܐ ܒܬ ܡܙܝܚܚ ܠܗ ܥܐܕܐ ܩܕܝܫܐ ܕܩܝܡܬܐ ܕܡܪܢ، ܕܝܠܗ ܓܠܝܒܘܬܐ، ܕܝܠܗ ܗܝܒܝ، ܕܝܠܗ ܣܒܪܐ، ܕܝܠܗ ܩܢܛܪܘܢ ܕܟܠܗ ܗܝܡܢܘܬܢ ܡܫܝܚܝܬܐ. ܓܫܘܩܐ ܝܘܚ ܠܕܐܝܢ ܕܐܟܝ ܩܕ ܐܠܗܐ ܕܠܐ ܥܒܕ ܠܐ ܦܝܫܝ ܬܪ̈ܥܢܐ ܕܥܘܡܪ̈ܢܐ ܕܒܝܪܐ، ܩܕ ܕܐܗܐ ܥܐܕܐ ܩܕܝܫܐ ܕܝܠܗ ܪܫܐ ܕܟܠܗ ܥܐܕܘܬ̈ܐ، ܝܠܗ ܗܝܒܝܢ ܐܝܟ ܡܫܝܚܝ̈ܐ، ܩܝܡܬܐ ܕܡܢ ܓܘ ܕܡܝ̈ܬܐ، ܕܐܟܝ ܡܨܚ ܡܙܝܚܚ ܠܗ ܒܫܦܩܬ ܕܐܠܗܐ ܒܗܝܪܬܐ ܕܝܗ. So، ܗܘ ܡܢܕܝ ܕܝܠܗ unknown ܝܠܗ ܪܒܐ ܓܘܪܐ، ܓܘܪܐ. ܚܕ ܡܢ ܐܒܗ̈ܬܐ ܪ̈ܘܚܢܝܐ، Fathers of the Desert، ܝܠܗ ܚܕ ܡܢ ܐܒܗ̈ܬܐ ܪ̈ܘܚܢܝܐ ܕܥܕܬܐ ܬܒܝܠܝܬܐ، ܕܥܕܬܐ ܩܕܝܫܬܐ، ܕܝܠܗ ܐܒܐ ܡܪܩܘܣ، ܓܘ ܡܨܪܝܢ ܕܪܐ ܬܠܝܬܝܐ ܘܪܒܝܥܝܐ، ܒܐܡܪܐ ܝܠܗ ܚܕ ܚܒܪܐ ܪܒܐ ܒܣܝܡܐ. ܒܐܡܪܐ ܝܠܗ ܟܠ ܐܘܠܨܢܐ ܟܐ ܡܓܪܒ ܠܨܒܝܢܐ ܕܝܢ. ܩܪܢ ܒEnglish: Every affliction tests our will. ܟܠ ܐܘܠܨܢܐ ܟܐ ܡܓܪܒ ܠܗ ܠܨܒܝܢܐ ܕܝܢ. ܟܡܐ ܝܠܗ ܫܪܝܪܬܐ ܐܗܐ. ܟܠ ܬܗܪ ܕܝܠܨܘܬ ܒܪܢܫܐ ܥܒܪ ܓܘܗ، ܠܐ ܐܗܐ virus ܕܝܠܗ ܚܕܟܡܐ ܒܫܫܘܩܐ ܕܘܢܝܐ، ܐܝܢܐ ܚܕ ܬܚܡܢܬܐ ܙܥܘܪܬܐ، ܣܒܒ ܐܘܠܨܢܐ ܐܝܬ ܓܘܪܐ ܘܐܝܬ ܙܥܘܪܐ. ܚܕ ܬܚܡܢܬܐ ܕܥܒܪܐ ܝܠܗ ܓܘ ܚܝܠ ܕܒܪܢܫܐ، ܘܗܝ ܬܚܡܢܬܐ ܥܓܘܙܢ ܝܠܗ. ܝܠܗ ܚܕ ܬܗܪ ܕaffliction، ܐܦܢ ܙܥܘܪܬܐ ܗܘܝܐ. ܟܡܐ ܟܐ ܥܓܙܚ ܒܝܗ، ܟܡܐ ܟܐ ܣܓܕܚ، ܟܡܐ ܩܐ ܚܕܟܡܐ ܐܢܫ̈ܐ ممكن ܕܠܐ ܗܘܝ ܪܒܐ ܡܘܩܘܝܐ ܓܢܗ ܓܘ ܗܝܡܢܘܬܐ، ܟܡܐ ܟܐ ܫܝܫܝ، ܟܐ ܪܦܝ ܡܢ ܩܡܗ. So ܟܠ ܐܘܠܨܢܐ، ܟܠ ܝܠܨܘ ܡܓܕ ܟܐ ܓܪܒ ܠܗ ܨܒܝܢܐ ܕܒܪܢܫܐ. ܨܒܝܢܐ ܕܐܟܝ؟ ܗܘ ܨܒܝܢܐ ܕܒܐܡܪܐ ܝܘܚ ܩܕ ܒܬ ܦܝܫܢ ܘܡܥܪܩܠܢ ܡܗܘܡܢܐ ܘܫܪܝܪܐ ܩܐ ܡܪܢ ܝܫܘܥ ܡܫܝܚܐ. ܝܠܗ ܚܕ ܢܣܝܘܢܐ ܪܒܐ ܓܘܪܐ. ܩܡܘܕܝ؟ ܡܪܢ ܡܘܠܦܚ ܠܗ ܓܘ ܕܗܝ ܨܠܘܬܐ ܐܠܗܝܬܐ ܡܪܢܝܬܐ، ܕܦܩܝܕܚ ܠܗ ܘܡܘܠܦܚ ܠܗ ܕܨܠܚ ܠܗ ܨܠܘܬܐ ܡܪܢܝܬܐ ܕܐܡܪܚ ܠܗ: ܠܐ ܬܥܠܢ ܢܣܝܘܢܐ. ܡܥܢܝܘܗ ܝܠܗ ܠܐ ܩܕ ܚܣ ܠܝ ܐܠܗܐ ܟܐ ܫܩܠ ܕܐܫ ܠܢ ܓܘ ܢܣܝܘܢܐ، ܓܘ ܓܘܪܒܐ، ܠܐ، ܐܠܐ ܟܐ ܡܨܠܚ ܩܕ ܠܐ ܦܝܫܚ ܡܘܪܐ، ܩܕ ܦܝܫܚ ܡܦܘܨܝܐ ܡܢ ܓܘܪܒܐ. ܣܒܒ ܟܝܢܐ ܕܝܢ ܝܠܗ ܚܠܫܐ ܘܝܠܗ ܙܒܘܢ ܘܝܠܗ ܪܦܝܐ. ܒܪܢܫܐ ܐܝܬ ܠܗ ܐܝܟ ܕܝܢܐ ܐܒܗ̈ܬܐ ܒܐܡܪܐ ܝܣܪܐ ܠܚܛܝܬܐ، ܝܥܢܝ ܐܝܬ ܠܢ ܗܝ ܓܢܝܬܐ، ܗܝ propensity، ܒܣ ܗܝ ܪܗܛܘܬܐ ܩܕ ܒܪܢܫܐ ܓܢܐ ܠܚܛܝܬܐ. ܐܝܐ ܓܘܢ ܥܒܪܬܐ ܝܠܗ. So ܒܢܘܫܢ ܠܚܝܠܐ ܕܓܢܢ ܒܪܢܫܐ ܠܐ ܡܨܐ ܟܠܐ ܩܡ ܓܘܪܒܐ. ܠܐܟܐ ܒܐܬܝܐ ܝܠܗ ܕܘܪ ܘܓܪܓ ܗܝܡܢܘܬܐ. ܩܕ ܡܥܪܩܠܚ ܡܗܘܡܢ̈ܐ ܒܗܡܙܡܢ ܕܡܫܝܚܐ، ܕܗܘ ܕܩܘܘܠ ܠܗ ܩܐ ܕܝܢ ܕܝܠܗ ܡܗܘܡܢܐ ܘܫܪܝܪܐ، ܘܗܡܙܡܢܗ ܝܢܐ ܠܐ ܡܕܓܠܢ̈ܐ، ܝܥܢܝ ܠܐ ܗܘܝ ܬܪܝ. ܚܣ ܠܝ ܠܐ ܫܚܠܦܝ، ܠܐ ܝܢܐ ܩܐ ܐܕܝܘܡ ܩܘܕܡܐ ܕܘܙ ܝܢܐ، ܒܬܪ ܚܕ ܫܢܬܐ ܫܚܠܘܦܐ ܝܢܐ، ܠܐ. ܗܡܙܡܢ ܕܡܪܝܐ ܐܠܗܐ ܫܪܝܪܬܐ ܝܠܗ ܘܐܡܝܢܝܬܐ ܝܠܗ ܗܠ ܥܠܡ ܥܠܡܝܢ. ܡܫܝܚܐ ܡܗܘܡܢܐ ܝܠܗ. ܐܝܡܢ ܕܐܡܝܪܗ ܠܐ ܙܕܥܬ ܦܣܩܐ ܙܥܘܪܐ، ܐܝܡܢ ܕܐܡܝܪܗ ܐܝܟܐ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ، ܐܢܐ ܒܝܢܬܝܗܝ ܝܘܢ. ܐܝܡܢ ܕܡܪܢ ܐܡܝܪܗ ܛܠܘܒܘܢ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ، ܬܩܬܩܘܢ ܒܬ ܦܐܫ ܦܬܝܚܐ، ܒܥܝܡܘܢ ܒܬ ܡܫܟܚܝܬܘܢ. ܐܢܝ ܩܘܠ̈ܐ ܕܡܫܝܚܐ ܝܢܐ. ܗܕܝܐ ܝܠܗ ܕܐܚܢܢ ܗܡܢܚ ܒܩܘܠܐ ܕܡܪܢ. ܗܕܝܐ ܝܠܗ ܗܝ ܥܕܢܐ ܕܫܩܠܚ ܠܗܘܢ ܩܘܠܐ ܕܡܫܝܚܐ ܘܚܒܩܚ ܠܗܘܢ ܘܐܡܪܚ ܝܐ ܡܪܢ ܐܚܢܢ ܙܒܘܢ̈ܐ ܝܘܚ، ܐܢܬ ܫܪܝܪܐ ܝܘܬ، ܡܗܘܡܢܐ ܝܘܬ، ܗܝܪ ܙܒܘܢܘܬܐ ܕܝܢ ܘܕܒܩܚ ܒܝܗ، ܗܡܢܚ ܒܝܗ. ܠܐ ܫܒܩܚ ܩܕ ܗܝܡܢܘܬܢ ܘܪܘܚܢ ܫܝܫܐ ܘܪܦܝܐ. ܐܗܐ ܝܠܗ ܡܥܢܝܐ ܕܓܘܪܒܐ. ܓܘܪܒܐ ܢܣܝܘܢܐ ܡܘܕܝ ܝܠܗ؟ Affliction ܡܘܕܝ ܝܠܗ؟ Test ܡܘܕܝ ܝܠܗ؟ ܟܐ ܡܓܪܒ ܠܗ ܗܘ ܨܒܝܢܐ، ܗܘ resolve ܕܝܢ، ܗܝ ܓܘܪܐܬܢ ܘܗܝ ܩܛܥܬܢ ܩܕ ܦܝܫܚ ܡܗܘܡܢ̈ܐ ܩܐ ܡܫܝܚܐ. ܐܝܢ ܦܝܫܐ ܝܠܗ ܓܘܪܒܬܐ. ܡܢܕܝ ܕܬܪܝ ܒܥܝܢ ܫܪܟܢ ܥܡܘܟܘܢ ܡܘܚܒ̈ܝ، ܝܠܗ ܚܕ advice ܪܒܐ ܙܥܘܪܬܐ ܘܪܒܐ practical. ܝܠܗ ܠܐ ܥܒܕܚ panic. ܠܐ ܥܒܕܚ panic. ܠܐ ܬܠܩܐ ܥܠܢ. ܓܘ ܕܐܢܐ ܥܕܢܬ̈ܐ uncertainty، ܕܩܕܡܝܬܐ ܗܡܙܡ ܠܝ ܒܘܬ ܕܝܗ، ܕܒܪܢܫܐ ܠܐ ܝܠܗ ܒܝܕܥܝܐ ܡܘܕܝ ܐܝܬ ܡܘܕܝ ܠܝܬ، ܐܗܐ virus ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ ܡܘܕܝ ܠܐ ܝܠܗ، ܗܠܐ ܐܘܦ ܐܣܘܬ̈ܐ ܘܐܢܫ̈ܐ ܡܗܝܪ̈ܐ ܒܝܘܠܦܢܐ ܦܓܪܢܝܐ ܓܫܘܩܐ ܝܢܐ ܥܠܗ ܘܐܡܪܐ ܝܢܐ ܬܙܐ ܒܝܠܦܚ ܒܘܬ ܕܝܗ. ܐܝ ܒܘܫ ܝܠܗ ܒܕܪܝܐ panic ܓܘ ܐܢܫ̈ܐ، ܐܝܢܐ panic ܠܐ ܗܝܪܐ ܩܐ ܗܝܟ ܚܕ. Panic ܠܐ ܗܝܪܐ ܠܢ. ܚܙܐ ܠܘܟܘܢ ܒܐܢܐ ܥܕܢܬ̈ܐ ܐܚܪ̈ܝܐ، ܐܢܫ̈ܐ ܚܫ ܠܗܘܢ ܓܘ ܒܙܪ̈ܐ، ܡܢܕܝܢ̈ܐ ܕܒܠܟܐ ܠܐ ܝܗܘܐ ܠܙܡ ܙܐ ܒܙܒܢܐ ܗܘܐ، ܦܪܘܩܐ ܗܘܐ، panic ܥܒܕܐ ܗܘܐ ܒܕܝܪܐ ܠܒܝܬܗ. ܗܕܝܐ ܪܒܐ ܨܦܝܝ، ܗܘ ܡܢܕܝ ܕܫܩܠ ܠܘܟܘܢ، ܠܐ ܝܬܘܢ ܒܐܡܪܐ ܚܕ ܐܢܫܐ ܐܚܪܢܐ ܕܝܠܗ ܒܐܬܝܐ ܒܬܪ ܡܢܘܟܘܢ ܣܢܝܩܐ ܕܗܘ ܡܢܕܝ ܝܠܗ ܗܪ. ܝܥܢܝ ܚܙܝܡܘܢ panic ܠܐ ܫܒܩܐ ܩܕ ܗܘܚ ܠܐ ܐܚܟܝ ܡܚܒܢ̈ܐ ܕܡܪܝܐ ܐܠܗܐ، ܦܘܩܕܢܐ ܩܕܡܝܐ ܕܡܚܒܚ ܡܪܝܐ ܐܠܗܐ، ܦܘܩܕܢܐ ܬܪܝܢܐ ܕܝܠܗ ܡܕܡܝܢܐ ܥܠܗ ܕܡܚܒܚ ܠܫܒܒܢ. Panic ܒܬ ܫܒܩ ܩܕ ܐܠܗܐ ܡܢܫܚ ܠܗ، ܚܣ ܠܝ، ܘܩܕ ܫܒܒܢ ܙܐ ܡܢܫܚ ܠܗ، ܠܐ ܡܚܒܚ ܠܗ. ܣܒܒ ܗܘ ܕܝܠܗ ܒܪܫܚܐ ܘܒܙܒܢܐ ܝܠܗ ܘܒܫܩܠܐ ܝܠܗ ܡܢܕܝܢ̈ܐ ܕܝܢܐ ܠܙܡ ܩܐ، ܒܚܫܒܐ ܝܠܗ ܠܙܡ ܝܢܐ ܩܐ ܚܝܘܬܗ، ܩܐ ܢܛܪܬܐ ܕܚܝܘܬܐ ܕܝܗ، ܗܠ ܕܗܝ ܕܘܟܬܐ ܩܕ ܦܪܘܩܗ ܝܠܗ ܐܚܪܢܐ ܠܝܬ ܬܚܡܘܢܐ ܒܘܬ ܕܗܘ ܐܢܫܐ ܕܐܬܐ ܒܬܪ ܡܢܘܟ ܠܐ ܐܘܦ ܗܘ ܣܢܝܩܐ ܕܐܗܐ ܡܢܕܝ ܝܠܗ. ܐܗܐ ܠܐ ܝܠܗ love of neighbor. ܐܗܐ ܝܠܗ ܣܢܝܬܐ ܕܫܒܒܐ. ܐܗܐ ܠܐ ܝܠܗ ܐܘܪܚܐ ܡܫܝܚܝܬܐ. So panic ܗܝܟ ܠܐ ܗܝܪܐ ܩܐ ܗܝܟ ܒܪܢܫܐ. ܓܘ ܟܠ ܐܗܘܠ ܕܝܘܚ، ܓܘ ܕܐܝܐ ܐܗܘܠ ܙܐ، panic ܠܐ ܗܝܪܐ ܠܢ. ܡܘܕܝ ܒܬ ܗܝܪܐ ܠܢ ܡܢ ܓܒܐ ܕpanic؟ ܐܢܐ ܗܩܢܘܟܘܢ ܚܕ ܩܨܬ ܩܕ ܡܬܝ ܐܘܢܓܠܣܛܐ ܟܬܝܒܐ ܝܠܗ ܒܘܬ ܕܝܗ، ܕܐܘܦ ܫܠܝܚ̈ܐ ܬܠܡܝ̈ܕܐ ܕܡܪܢ، ܗܠܐ ܓܘ ܕܗܝ ܥܕܢܐ ܕܒܝܠܦܐ ܝܗܘܘ ܡܢ ܡܪܢ ܝܫܘܥ ܡܫܝܚܐ، ܥܒܪܗܘܢ ܓܘ ܚܕ ܐܗܘܠ ܕpanic. ܚܕ ܡܢܕܝ ܙܥܘܪܐ ܐܬܐ ܠܗ ܥܠܝܗܝ، ܗܠܒܬ ܩܐ ܕܐܢܝ ܠܐ ܝܗܘܐ ܙܥܘܪܐ، ܐܝܢܐ ܓܘ ܫܟܠܐ ܟܠܢܝܐ ܕܒܚܙܝܐ ܝܘܚ ܗܪ ܬܠܡܝ̈ܕܐ ܘܚܝܘܬܐ ܕܬܠܡܝ̈ܕܐ، ܚܕ ܡܢܕܝ ܪܒܐ ܙܥܘܪܐ ܝܗܘܐ، really. ܝܗܘܐ ܚܕ ܒܘܪܢ ܩܕ ܥܒܪܗܘܢ ܓܘܗ. ܬܠܡܝ̈ܕܐ ܝܗܘܘ ܨܝܕ̈ܐ، ܚܝܫܐ ܝܗܘܐ ܒܨܝܕܐ، ܓܘ ܓܡܝ ܝܗܘܐ، ܓܡܝ ܝܗܘܐ ܩܐ ܚܕ ܨܝܕܐ ܐܝܟ ܒܝܬܐ ܕܬܪܝ. ܐܝܢܐ ܠܝܬ ܗܘܐ ܠܗܘܢ ܚܝܠܐ ܠܒܘܪܢ، ܠܡܝ̈ܐ، ܠܠܦ̈ܐ. ܚܙܝܡܘܢ ܡܘܕܝ ܝܠܗ ܡܕܟܘܪܐ ܡܬܝ 8 ܡܢ 23. ܩܕ ܐܘܦ ܬܠܡܝ̈ܕܐ panic ܥܒܝܕ ܠܗܘܢ ܓܘ ܚܕ ܐܗܘܠ ܕܩܝܘܢܕܝܢܘܣ. ܘܟܕ ܣܝܩ ܠܗ ܝܫܘܥ ܓܘ ܓܡܝ، ܣܝܩ ܠܗܘܢ ܥܡܗ ܬܠܡܝ̈ܕܗ. ܘܗܐ ܚܕ ܫܝܫܐ ܪܒܐ ܓܘܪܐ ܗܘܐ ܠܗ ܓܘ ܝܡܐ. ܗܪ ܗܕܟ ܕܐܟܝ ܕܓܡܝ ܦܝܫܐ ܗܘܐ ܟܘܣܝܬܐ ܡܢ ܠܦ̈ܐ. ܚܙܝܡܘܢ، ܐܝܬܢ ܠܦ̈ܐ ܡܢ ܠܦ̈ܐ، ܐܝܢܐ ܐܢܐ ܠܦ̈ܐ ܟܣܘܝܐ ܗܘܘ ܠܓܡܝ. ܟܠ ܓܡܝ ܗܪ ܚܕܟܐ ܫܝܫܐ ܓܘ ܝܡܐ. ܐܝܢܐ ܠܦ̈ܐ ܡܟܣܘܝܐ ܗܘܘ، ܝܥܢܝ ܚܕܟܐ ܦܝܫܐ ܒܚܪܩܐ ܗܘܐ، ܡܨܚ ܕܐܡܪܚ. ܒܐܡܪܐ ܝܠܗ ܡܬܝ ܘܐܗܐ ܝܫܘܥ ܕܡܝܟܐ ܝܗܘܐ. ܚܕ ܣܗܡܐ ܕܓܡܝ ܡܪܢ ܬܡܐ ܡܘܬܒܐ ܪܫܗ ܛܠܝܐ. ܗܠܒܬ ܐܝܢ ܗܡܢܚ ܝܗܘܐ ܚܕ ܛܠܝܬܐ ܡܕܒܪܢܝܬܐ، ܩܕ ܐܗܐ ܥܓܝܒܘܬܐ ܐܬܝܐ ܗܘܐ ܠܐܝܬܘܬܐ. ܩܘܪܒܢ ܠܗܘܢ ܬܠܡܝ̈ܕܐ ܡܘܪܥܫ ܠܗܘܢ، ܐܡܪܝ ܩܐ ܕܝܗ: ܡܪܢ، ܦܨܝ ܠܢ، ܒܬ ܛܠܩܚ. ܡܪܢ، ܦܨܝ ܠܢ، ܒܬ ܛܠܩܚ. ܚܙܝܡܘܢ ܨܦܝܝ ܥܒܝܕ ܠܗܘܢ ܬܠܡܝ̈ܕܐ ܕܩܪܝ ܠܗܘܢ ܘܕܒܝܩ ܠܗܘܢ ܒܗܝܒܝ ܕܡܫܝܚܐ. ܡܘܪܥܫ ܠܗܘܢ، ܐܡܝܪܗܘܢ: ܡܪܢ، ܦܨܝ ܠܢ. ܐܚܢܢ ܗܡܫܐ ܓܪܓ ܐܝܟ ܡܫܝܚܝ̈ܐ ܡܨܠܚ: ܡܪܢ، ܦܨܝ ܠܢ، ܦܨܝ ܠܢ ܡܢ ܓܘܪܒܐ، ܦܨܝ ܠܢ ܡܢ ܚܛܝܬܐ، ܦܨܝ ܠܢ ܡܢ ܟܪܒܐ، ܡܢ ܣܢܝܬܐ، ܦܨܝ ܠܢ ܡܢ ܪܚܩܬܐ ܡܢ ܦܘܩܕܢܘܟ، ܦܨܝ ܠܢ ܡܢ ܕܐܢܐ ܡܢܕܝܢ̈ܐ. ܐܝܡܢ ܚܙܝܡܘܢ ܚܒܪܐ ܕܬܪܝ، ܦܨܝ ܠܢ، ܐܡܝܪܗܘܢ ܣܒܒ ܒܛܠܩܐ ܝܘܚ. ܐܗܐ ܚܒܪܐ ܕܒܛܠܩܐ ܝܘܚ، ܡܪܢ ܝܫܘܥ ܡܫܝܚܐ ܓܘ ܓܡܝ ܥܡܝܗܝ. ܕܘܙ ܛܠܝܐ ܝܗܘܐ، ܐܝܢܐ ܥܡܝܗܝ ܗܘܐ ܓܘ ܓܡܝ. ܐܢ ܐܡܪܝ ܗܘܘ ܒܚܫܒܢ ܡܪܢ ܦܨܝ ܠܢ، ܗܪ ܒܠܟܐ ܡܫܝܚܐ ܒܚܒܪܐ ܕܐܢܝ ܗܝ ܥܓܝܒܘܬܐ ܒܬ ܥܒܕ، ܡܫܠܝ ܗܘܐ ܠܗ ܗܝ ܒܘܪܢ. ܐܝܢܐ ܚܙܝܡܘܢ ܡܘ ܐܡܝܪܗܘܢ، ܐܡܝܪܗܘܢ ܒܛܠܩܚ. ܡܥܢܝܘܗ ܝܠܗ ܡܛܝ ܠܗܘܢ ܠܚܕ point ܕ desperate. ܡܛܝ ܠܗܘܢ ܠܚܕ ܥܕܢܐ، ܚܕ ܩܛܥܬܐ ܓܘ ܚܝܘܬܐ، ܩܛܥܬܐ ܕܗܝܒܝ. ܐܡܪ ܩܐ ܕܝܗܝ ܝܫܘܥ: ܩܡܘܕܝ ܒܙܕܥܝܐ ܝܬܘܢ ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܩܡܘܕܝ ܒܙܕܥܝܐ ܝܬܘܢ ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܗܝܓܗ ܩܝܡ ܠܗ ܘܢܓܘ ܠܗ ܒܦܘܚܐ ܘܒܝܡܐ. ܒܦܘܚܐ ܘܒܝܡܐ ܢܓܘ ܠܗ. ܝܥܢܝ ܒܕܗܘ ܦܘܚܐ ܚܝܠܢܐ ܕܝܗܘܐ ܡܢ ܫܡܝܐ ܘܠܕܗܝ ܝܡܐ ܐܘܠܛܘܚ ܕܝܗܘܐ ܠܦ̈ܐ ܟܣܘܝܐ. ܘܗܘܐ ܠܗ ܚܕ ܫܠܝܐ ܓܘܪܐ. ܠܐ ܐܚܟܝ ܫܠܝ ܠܗܘܢ، ܚܕ ܫܠܝܐ ܓܘܪܐ ܗܘܐ ܠܗ. ܐܝܢܐ ܐܢܫ̈ܐ ܦܝܫ ܠܗܘܢ ܥܓܒܐ ܘܡܬܐ ܠܗܘܢ ܐܡܪܝ: ܝܐ ܪܒ، ܡܢܝ ܝܠܗ ܐܗܐ ܕܦܘܚܐ ܘܝܡܐ ܡܨܝܘܬܐ ܝܢܐ ܥܠܗ؟ ܚܙܝܡܘܢ ܐܝܐ ܚܕ ܡܢܚܣܬܐ ܪܒܐ ܓܘܪܬܐ ܝܠܗ. ܦܘܚܐ ܘܝܡܐ ܝܢܐ ܟܝܢ̈ܐ ܩܕ ܐܠܗܐ ܒܪܝܗ ܠܗ. ܐܝܢܐ ܐܣܛܘܟܣܐ ܕܐܠܗܐ ܒܪܝܐ ܠܗ، ܕܠܝܬ ܠܗܘܢ ܪܚܫܐ. ܝܢܐ ܟܝܢܝ̈ܐ، ܝܥܢܝ ܟܐ ܐܬܝ ܠܐܝܬܘܬܐ ܗܘܝ ܣܒܒ ܦܘܩܕܢܐ ܕܐܠܗܐ ܡܘܬܒܐ ܝܠܗ ܓܘ ܪܝܙܐ ܕܒܪܝܬܐ. ܐܝܢܐ ܗܝ ܫܠܝܬܐ ܕܝܗ ܒܦܘܩܕܢܐ ܕܡܫܝܚܐ ܗܘܐ ܠܗ ܚܕܐ ܡܢܚܣܬܐ ܩܐ ܬܠܡܝ̈ܕܐ. ܝܥܢܝ ܦܘܚܐ ܗܘܐ ܒܘܪܢ ܘܝܡܐ ܫܓܝܫܬܐ. ܗܘܐ ܠܗܘܢ ܡܫܬܡܥܢ̈ܐ ܠܗܡܙܡܢ ܕܡܫܝܚܐ. ܗܘܐ ܠܗܘܢ ܫܠܝܐ، ܫܠܝ ܠܗܘܢ. ܐܝܢܐ ܐܚܬܘܢ ܬܠܡܝ̈ܕܐ ܓܘܘܟܘܢ ܫܓܝܫܐ ܝܠܗ. ܒܛܠܒܐ ܝܬܘܢ، ܒܨܠܘܝܐ ܝܬܘܢ: ܝܐ ܡܪܢ ܦܨܝ ܠܢ. ܐܚܢܢ ܗܡܫܐ ܓܪܓ ܒܨܠܚ: ܝܐ ܡܪܢ ܦܨܬ ܠܢ ܡܢ ܟܠ ܚܫܐ ܘܥܝܩܘ، ܡܢ ܟܠ ܓܘܢܓܪܐ. ܣܒܒ ܟܐ ܝܕܥܚ ܙܒܘܢܐ ܝܘܚ، ܠܐ ܡܨܚ ܟܠܚ ܩܡܗ. ܐܝܢܐ ܐܢ ܐܡܪܚ ܩܐ ܡܫܝܚܐ ܒܛܠܩܐ ܝܘܚ، ܐܝܐ ܝܠܗ ܚܕܟܐ ܦܝܫܐ borderline ܩܛܥܬܐ ܕܗܝܒܝ. ܒܪܢܫܐ ܩܕ ܩܛܥ ܠܗ ܗܝܒܝܗ ܝܠܗ ܚܛܝܬܐ. ܒܪܢܫܐ ܩܕ ܬܚܡܢ، ܗܘܐ ܒܚܡ، ܨܠܐ، ܛܠܒ، concerned ܗܘܐ، ܐܢܐ ܠܐ ܝܢܐ ܚܛܝܬܐ. ܗܠܒܬ ܐܢ ܗܘܝ ܐܣܝܪ̈ܐ ܒܡܫܝܚܐ. ܐܝܢܐ ܐܝܡܢ ܕܩܛܥܚ ܠܗ ܗܝܒܝܢ، ܐܢ ܐܡܪܚ ܒܛܠܩܐ ܝܘܚ، that's it، ܦܪܚ ܠܢ، ܗܝ ܩܛܥܬܐ ܕܗܝܒܝ ܝܠܗ ܚܛܝܬܐ، ܣܒܒ ܗܝܒܝܢ ܗܡܫܐ ܝܠܗ ܡܪܝܐ ܐܠܗܐ. ܘܦܪܝܫܐܝܬ ܓܘ ܕܐܢܝ uncertainties ܘܥܕܢܐ ܕܠܐ ܝܕܥܚ ܒܘܬ ܕܝܗ، ܓܘ ܕܐܗܐ ܥܕܢܐ ܕܐܗܐ ܡܪܥܐ، ܕܐܗܐ ܟܘܪܗܢܐ. ܓܘ ܥܕܢܐ ܦܪܝܫܐ ܕܚܝܘܬܢ، ܐܝܡܢ ܕܥܒܪܚ ܓܘ ܚܕ ܐܗܘܠ، ܐܡܪܚ ܝܐ ܪܒ ܒܬܪ ܚܕ ܫܢܬܐ ܡܘ ܒܬ ܗܘܝܐ، ܠܐ ܚܕ ܫܢܬܐ، ܒܬܪ ܐܫܬܐ ܝܪ̈ܚܐ، ܒܬܪ ܚܕ ܝܪܚܐ، ܒܬܪ ܚܕ ܫܒܬܐ، ܐܝܐ ܐܗܘܠ ܙܚܡܬ ܕܝܢ ܓܘܗ ܗܕܝܐ ܕܐܟܝ ܒܚܬܡܐ، ܠܐ ܝܕܥܚ. ܐܝܢܐ ܐܠܗܐ ܝܕܥ. ܘܐܠܗܐ ܝܠܗ ܐܚܝܕ ܟܠ، ܝܠܗ ܡܕܒܪܢܐ ܕܟܠ ܡܢܕܝ ܓܘ ܟܠܗ ܬܒܝܠ. ܡܪܝܐ ܐܠܗܐ ܕܐܟܝ ܕܪܒܐ ܡܢ ܐܒܗ̈ܬܐ ܕܥܕܬܐ ܒܟܬܒܐ ܝܢܐ، ܠܐ ܝܠܗ ܩܕ ܐܠܗܐ ܒܪܝܬܐ ܒܪܝܐ ܠܗ ܘܫܒܝܩܐ ܠܗ ܐܡܝܪܗ ܕܘܟܘܢ ܫܘܢ ܗܕܝܐ ܬܓܒܪܘܢ ܪܫܘܟܘܢ. ܐܠܗܐ ܒܪܝܬܐ ܒܪܝܘ ܠܗ، ܡܘܬܒܐ ܠܗ ܩܢܘܢ̈ܐ ܩܐ ܟܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܟܝܢܐ ܕܒܪܢܫܐ، ܟܝܢܐ ܕܦܘܚܐ، ܟܝܢܐ ܕܝܡܬܐ، ܐܣܛܘܟܣ̈ܐ، ܟܠܗ ܐܠܗܐ ܐܣܝܪܐ ܠܗ ܒܩܢܘܢ̈ܐ. ܐܝܢܐ ܗܝ ܐܘܚܦܢܐ، ܚܙܝܡܘܢ ܚܒܪܐ ܫܦܝܪܐ، ܗܝ ܐܟܠܬܐ ܕܚܡ، ܗܝ ܫܩܠܛܢܐ، ܗܝ ܝܨܝܦܘܬܐ ܕܐܠܗܐ ܥܠ ܒܪܝܬܗ ܝܠܗ ܕܐܝܡܝܬܐ. ܚܙܝܡܘܢ ܩܐ ܛܘܦܣܐ، ܪܒܐ companies ܐܝܡܢ ܕܚܕ software، ܚܕ program develop ܥܒܕܘ ܝܢܐ، ܡܘ ܝܢܐ ܥܒܕܐ؟ ܡܬܘܝܐ ܝܢܐ ܚܕ hotline، ܐܡܪܐ ܐܗܐ ܝܠܗ troubleshooting hotline. ܐܢ ܐܝܬܠܘܟܘܢ ܟܬܪܐ، ܐܗܐ program ܠܐ ܦܠܚ ܠܗ، ܟܠܝ ܠܗ، ܐܝܬܠܘܟܘܢ ܙܚܡܬܘܬܐ ܓܘܗ، ܩܪܝܡܘܢ ܠܕܐܗܐ ܡܢܝܢܐ ܘܒܬ ܓܘܒܚ ܠܗ ܒܘܩܪܘܟܘܢ. So ܐܢ ܒܪܢܫܐ ܐܝܬܠܗ ܐܟܠܬܐ ܕܚܡ ܒܘܬ ܗܕܟܐ ܡܢܕܝܢ̈ܐ ܟܡ ܙܥܘܪ̈ܐ، ܕܠܐ ܚܫܒܢܝ ܟܣ ܡܪܝܐ ܐܠܗܐ، ܐܝܢܐ ܗܝܟ ܡܢܕܝ ܟܣ ܡܪܝܐ ܐܠܗܐ. ܒܚܫܒܐ ܝܘܚ ܩܕ ܐܠܗܐ ܒܬ ܐܗܐ ܒܪܝܬܐ ܟܠܗ ܕܒܪܝܐ ܠܗ ܡܢ ܚܘܒܗ ܓܘܪܐ ܩܐ ܕܝܢ، ܒܪܝܘ ܠܗ ܘܫܒܝܩܢ ܝܠܗ ܗܪ ܗܕܟܐ؟ ܠܐ ܝܠܗ ܡܘܬܒܐ ܩܐ ܕܝܢ ܗܘ troubleshooting hotline ܩܕ ܐܬܚ ܟܣܠܗ ܒܨܠܘܬܐ ܒܦܪܦܠܬܐ، ܩܕ ܗܘ ܪ̈ܚܡܐ ܡܚܙܐ ܩܐ ܕܝܢ، ܩܕ ܕܒܪܐ ܐܗܐ ܒܪܝܬܐ ܕܝܠܗ ܡܘܬܒܐ ܡܢ ܚܘܒܗ ܕܝܠܗ ܢܝܫܢܩܐ ܕܦܠܚܘܬܐ ܘܐܣܬܟܪܘܬܐ، ܦܘܠܚܢܐ ܕܐܝܕܬܐ ܕܐܠܗܐ، ܗܪ ܗܕܟܐ ܫܒܝܩܘ ܠܗ؟ ܠܐ. ܠܐ ܡܘܚܒ̈ܝ. ܐܟܠܬܐ ܕܚܡ ܕܐܠܗܐ ܗܡܫܐ ܥܡܢ ܝܠܗ ܘܗܡܫܐ ܒܬ ܗܘܝܐ ܥܡܢ. ܡܢܕܝ ܕܬܠܬܐ ܒܥܝܢ ܫܪܟܢܗ ܥܡܘܟܘܢ ܝܠܗ، ܩܕ ܟܕ ܐܝܟ ܕܡܘܕܟܪܗ ܐܓܪܬܐ ܕܥܠܢܐ ܕܥܕܬܐ، ܟܕ ܝܘܚ ܓܘ ܕܐܗܐ ܨܘܡܐ ܩܕܝܫܐ ܘܡܪܢܝܐ، ܐܢܐ ܒܚܫܒܢ ܦܪܨܘܦܐܝܬ ܝܘܡܐ ܐܚܪܢܐ reflect ܥܒܕܢ ܗܘܐ ܥܠܗ، ܩܕ ܗܡܫܐ ܟܐ ܨܝܡܚ ܘܪܒܐ ܓܗ̈ܐ ܟܐ ܡܨܠܚ، ܩܕܡܝܬܐ ܘܡܢܕܝ ܕܐܬܐ ܠܒܠܢ ܝܠܗ ܣܢܝܩܘܝܬ̈ܐ ܕܓܢܢ، ܠܐ ܝܠܗ؟ ܒܥܝܐ ܐܕܝܐ ܐܢ ܐܡܪܚ ܠܗ selfishness ܝܠܗ ܝܢ ܟܝܢܐ ܕܒܪܢܫܐ، ܗܡܫܐ ܐܝܡܢ ܨܠܚ ܨܠܘܬܐ ܩܕܡܝܬܐ ܟܠܗ ܒܨܠܚ ܩܐ ܓܢܢ. ܕܥܪܚ ܠܕܗܘ ܡܢܕܝ ܕܐܚܢܢ ܒܥܝܚ ܠܗ ܝܢ ܣܢܝܩܚ ܥܠܗ. ܒܚܪܬܐ ܐܢ ܬܟܪܚ ܩܐ ܐܚܪܢܐ ܨܦܝܝ ܝܠܗ. ܐܝܢܐ ܐܢܐ ܒܚܫܒܢ ܩܕ ܡܪܝܐ ܐܠܗܐ ܩܐܠܢ ܙܐ ܐܝܟ ܒܢܘܢ̈ܐ ܕܥܕܬܐ ܡܘܚܒ̈ܝ ܐܝܟ ܡܫܝܚܝ̈ܐ، ܡܠܘܦܢ ܝܠܗ ܩܕ ܐܗܐ ܨܘܡܐ ܓܘ ܕܐܗܐ ܫܒܘܥܐ ܩܕܝܫܐ ܕܗܡܘܢܐ ܝܘܢ ܪܒܐ ܦܪܝܫܐ ܝܠܗ ܩܐ ܟܠܢ. ܒܐܡܪܐ ܝܠܗ ܩܐ ܕܝܢ ܐܗܐ ܨܘܡܐ ܠܐ ܐܚܟܝ ܗܘܐ ܒܘܬ ܚܛܝܬ̈ܘܟ ܘܒܘܬ ܣܢܝܩܘܝܬ̈ܐ ܕܝܘܟ، ܒܘܬ ܓܢܘܟ، ܥܒܘܕ ܠܗ ܒܘܬ ܐܚܪ̈ܢܐ ܙܐ. ܨܘܡ ܒܘܬ ܐܚܪ̈ܢܐ. ܨܘܡ ܒܘܬ ܐܢܝ ܕܝܢܐ ܡܪ̈ܥܐ، ܐܢܝ ܕܝܢܐ ܓܘ ܝܠܨܘ، ܐܢܝ ܕܝܢܐ ܙܕܝܥܐ، ܐܢܝ ܕܝܢܐ ܒܥܝ ܗܡܢܝ ܐܝܢܐ ܙܒܘܢ ܝܢܐ ܓܘ ܗܝܡܢܘܬܐ. ܨܘܡ ܒܘܬ ܕܐܢܝ. Really ܐܗܐ ܨܘܡܐ ܐܫܝܬܐ، ܚܕ ܥܕܢܐ ܒܟܬܒܐ ܝܘܡܐ ܐܚܪܢܐ ܒܩܪܝܐ ܝܘܢ ܗܘܐ، ܚܕ ܟܗܢܐ ܝܗܘܐ ܒܟܬܒܐ ܝܠܗ ܒܐܡܪܐ ܩܕ ܐܗܐ ܨܘܡܐ ܕܝܢ ܐܫܝܬܐ ܗܘܐ ܠܗ global. ܠܐ ܗܘܐ ܠܗ personal, individual. ܝܥܢܝ ܩܐ ܟܠܗ ܬܒܝܠ ܝܠܗ. ܐܝܡܢ ܕܒܨܝܡܐ ܝܘܚ ܗܕܝܐ، ܒܬܟܪܐ ܝܘܚ ܟܠ ܐܢܫ̈ܐ ܕܝܢܐ ܩܡ ܦܬܐ ܕܐܗܐ ܩܝܘܢܕܝܢܘܣ، ܕܐܗܐ ܡܪܥܐ. ܟܡܐ ܒܣܡܬܐ ܝܠܗ ܩܕ ܡܨܚ ܗܘ ܡܢܕܝ ܥܒܕܚ ܠܗ. ܘܡܢܕܪܫ ܐܗܐ ܨܘܡܐ ܩܕܝܫܐ ܙܐ ܡܕܟܘܪܢ ܝܠܗ ܡܘܚܒ̈ܝ ܩܕ ܗܪ ܐܗܐ ܡܪܥܐ ܐܝܟ ܕܡܘܕܟܪܢ، ܝܢ ܦܝܫܠܗ ܡܘܕܟܪܬܐ ܓܘ ܕܐܗܐ ܐܓܪܬܐ، ܩܕ ܐܚܢܢ ܒܚܝܐ ܝܘܚ ܓܘ ܚܕ ܥܠܡܐ ܕܝܠܗ ܢܦܝܠܐ ܡܢ ܫܦܩܬ ܕܐܠܗܐ. ܐܝܬܢ ܓܘܗ ܫܦܩܬ ܕܡܫܝܚܐ، ܗܠܒܬ ܡܫܝܚܐ ܕܒܘܪܢ ܝܠܗ، ܡܫܝܚܐ ܝܗܒܢ ܝܠܗ ܗܝܒܝ. ܐܝܢܐ ܡܢ ܕܗܘ ܪܝܙܐ ܩܕܡܝܐ ܕܡܪܝܐ ܡܘܬܒ ܠܗ ܩܕ ܐܕܡ ܘܟܠܗ ܣܢܣܝܠܐ ܕܝܗ ܚܝܝ ܗܘܘ ܒܙܕܝܩܘܬܐ ܓܘ ܦܘܩܕܢܐ ܕܐܠܗܐ، ܕܠܐ ܡܪܥܐ ܘܕܠܐ ܚܛܝܬܐ، ܢܦܝܠܚ ܡܢ ܕܐܝܢ. ܐܝܢ ܚܫܬܐ ܝܠܗ. ܡܫܝܚܐ ܝܗܒܢ ܝܠܗ ܚܕ ܡܢܕܝ ܒܘܫ ܒܣܝܡܐ، ܝܠܗ ܡܠܟܘܬܐ ܕܫܡܝܐ. ܐܝܢܐ ܐܗܐ state ܗܕܝܐ ܕܝܘܚ ܐܝܟ ܒܪܢܫܐ ܒܚܝܐ ܓܘܗ ܝܠܗ ܚܕ fallen human nature. ܟܝܢܢ ܝܠܗ ܢܦܝܠܐ، ܝܠܗ ܙܒܘܢ، ܝܠܗ ܚܛܝܐ. ܚܙܝܡܘܢ ܫܠܝܚܐ ܦܘܠܘܣ ܓܘ ܐܓܪܬܗ ܩܐ ܪ̈ܗܘܡܝܐ ܩܦܠܐܘܢ ܕ5 ܡܢ ܓܪܓܐ ܕ6، ܗܡܙܘܡܐ ܝܠܗ ܒܙܐ ܕܐܗܐ ܡܢܕܝ ܘܕܐܟܝ ܚܛܝܬܐ ܦܪܝܣܬܐ ܝܠܗ ܓܘ ܟܠܗ ܒܪܢܫܘܬܐ. ܚܙܝܡܘܢ ܐܗܐ ܡܘܕܝ ܝܠܗ ܗܝ ܙܕܘܥܬܐ ܓܘܪܬܐ ܕܐܣܘܬ̈ܐ ܒܙܕܥܐ ܝܢܐ ܒܘܬ ܕܐܗܐ ܡܪܥܐ. ܒܐܡܪܐ ܝܢܐ ܩܕ ܗܝ rate ܕspread ܕܝܗ ܪܒܐ ܪܒܐ ܩܘܪܚ ܝܠܗ ܘܪܒܐ ܓܠܕܐ ܝܠܗ، ܪܒܐ ܗܣܢܝܐ. ܪܘܚܢܐܝܬ ܐܢ ܓܫܩܚ، ܕܝܠܗ ܒܐܬܝܐ ܗܠܐ ܡܢ ܩܕܡ ܕܐܗܐ virus ܕcorona، ܝܠܗ spread ܕܚܕ virus ܪܒܐ ܒܘܫ ܚܪܒܐ، ܕܝܠܗ ܦܪܝܣܐ ܠܟܠܗ ܒܪܢܫܘܬܐ. ܚܙܝܡܘܢ ܟܡܐ ܒܢܝ̈ܢܫܐ ܐܝܬ ܓܘ ܕܘܢܝܐ، 7 ܡܠܝܪ̈ܐ ܘܟܡܐ ܝܢܐ، ܟܠ ܚܕ ܡܢܢ ܝܘܚ infected ܡܢܗ. ܡܘܕܝ ܝܠܗ ܗܘ ܡܪܥܐ؟ ܝܠܗ ܚܛܝܬܐ. ܚܛܝܬܐ ܦܪܝܣܐ ܝܠܗ ܥܠ ܓܢܣܐ ܕܒܪܢܫܐ. ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 5 ܡܢ 6: ܐܝܢܐ ܐܢ ܡܫܝܚܐ ܒܘܬ ܚܛܪ ܙܒܘܢܘܬܐ ܕܝܢ ܒܕܐܗܐ ܙܒܢܐ ܒܕܠ ܪ̈ܫܝܥܐ ܡܝܬ ܠܗ، ܒܕܠ ܟܦܘܪ̈ܐ، ܣܒܒ ܒܚܝܠܐ ܚܕ ܐܢܫܐ ܡܢ ܓܒܐ ܕܪܫܝܥܐ ܒܬ ܡܐܬ، ܣܒܒ ܡܢ ܓܒ ܛܒ̈ܐ ܩܘܡܐ ܩܫܕܪ ܚܕ ܐܢܫܐ ܠܡܝܬܐ. ܠܐܟܐ ܡܚܙܘܝܐ ܝܠܗ ܐܠܗܐ ܚܘܒܗ ܠܟܣܠܢ، ܕܐܢ ܟܕ ܚܛܝ̈ܐ ܝܘܚ ܗܘܐ، ܚܘܫ ܡܬܒܚ ܠܗ، ܟܕ infected ܝܘܚ ܗܘܐ ܒvirus ܕܚܛܝܬܐ، ܡܫܝܚܐ ܒܕܠ ܕܝܢ ܡܝܬ ܠܗ. ܒܣ ܟܡܐ ܒܘܫ ܙܘܕܐ، ܐܕܝܐ ܒܬ ܦܝܫܚ ܡܘܟܫܛܐ ܒܕܡܗ، ܘܒܝܗ ܒܬ ܦܝܫܚ ܡܦܘܨܝܐ ܡܢ ܟܪܒܐ. ܗܘ vaccine ܐܠܗܐ ܝܗܒܠܗ ܩܐ ܕܝܢ ܡܢ ܕܐܗܐ virus ܕܚܛܝܬܐ، ܡܢ ܟܪܒܐ. ܣܒܒ ܐܢ ܟܕ ܝܘܚ ܕܫܡܢ̈ܐ، ܣܘܙܓܪܗ ܥܡܢ ܐܠܗܐ ܒܡܘܬܐ ܕܒܪܘܢܗ، ܒܣ ܟܡܐ ܒܘܫ ܙܘܕܐ ܒܣܙܓܪܬܗ ܒܬ ܚܝܚ ܒܬ ܚܝܘܗ، ܒܬ ܚܝ̈ܐ ܕܡܪܢ ܝܫܘܥ ܡܫܝܚܐ، ܚܝܘܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܕܝܗܒܠ ܠܗ، ܫܘܪܟܐ ܠܗ ܐܢ ܚܝ̈ܐ ܚܩܝܪ̈ܐ ܩܐ ܕܝܢ ܙܐ. ܘܠܐ ܗܕܟܐ ܐܚܟܝ، ܐܠܐ ܐܘܦ ܥܒܕܚ ܫܘܗܪܐ ܒܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ، ܕܒܝܗ ܐܗܐ ܐܕܝܐ ܩܒܘܠܢ ܝܠܗ ܝܢ ܩܘܒܠܚ ܠܗ ܒܣܙܓܪܬܐ. ܣܒܒ ܕܐܟܝ ܕܒܚܕ ܒܪܢܫܐ ܥܒܪܗ ܚܛܝܬܐ ܓܘ ܥܠܡܐ، ܘܒܝܕ ܚܛܝܬܐ ܡܘܬܐ، ܚܙܝܡܘܢ، rate ܕspread ܕvirus ܕܚܛܝܬܐ، ܕsin. ܘܗܕܟܐ ܒܟܠ ܒܢܝ̈ܢܫܐ ܥܒܪܗ ܡܘܬܐ، ܟܠܢ infected ܝܘܚ ܒܚܛܝܬܐ. ܒܗܝ ܕܟܠܗ ܚܛܝ ܠܗܘܢ. ܒܗܝ ܕܟܠܢ ܚܛܝ ܠܢ. ܣܒܒ ܗܠ ܢܡܘܣܐ، ܗܠ ܫܪܥܬ، ܚܛܝܬܐ ܟܕ ܝܗܘܐ ܓܘ ܥܠܡܐ، ܠܐ ܝܗܘܐ ܡܚܘܫܒܢܬܐ ܚܛܝܬܐ. ܣܒܒ ܠܝܬ ܗܘܐ ܢܡܘܣܐ. ܐܠܐ ܗܘܟܡ ܠܗ ܡܘܬܐ ܡܢ ܐܕܡ ܗܠ ܡܘܫܐ، ܐܘܦ ܥܠ ܕܐܢܝ ܕܠܐ ܚܛܝ ܠܗܘܢ ܕܡܝܬܐ ܕܥܒܪܬܐ ܕܢܡܘܣܐ ܕܐܕܡ، ܗܘ ܕܝܗܘܐ ܕܡܝܬܐ ܕܗܘ ܕܝܗܘܐ ܗܕܝܪܐ. ܐܠܐ ܠܐ ܝܗܘܐ ܐܝܟ ܓܪܛܬܐ ܗܕܟܐ ܗܘܐ ܠܗ ܚܠܥܬ. ܣܒܒ ܐܢ ܒܘܬ ܚܛܪ ܓܪܛܬܐ ܕܚܕ ܪܒܐ ܡܝܬ ܠܗܘܢ، ܐܢܐ ܥܕܢܬ̈ܐ ܫܡܝܥܐ ܝܬܘܢ ܒܠܟܐ ܗܡܙܘܡܐ ܝܢܐ ܒܙܐ ܕpatient zero. Patient zero ܡܢܝ ܝܠܗ؟ ܝܠܗ ܗܘ ܐܢܫܐ ܩܕܡܝܐ ܕܝܗܘܐ infected ܒܬ corona، ܠܐ ܝܕܥܚ ܠܗ. ܪܒܐ theories ܐܝܬ ܒܘܬ ܕܝܗ، ܡܢܝ ܡܨܐ ܡܫܟܚ ܠܗ. ܐܝܢܐ ܐܚܢܢ ܓܘ ܕܐܗܐ virus ܕܚܛܝܬܐ ܝܕܥܚ patient zero ܡܢܝ ܝܠܗ، ܝܠܗ ܐܕܡ. ܘܡܢ ܕܐܘܢ ܒܦܪܣܐ ܝܠܗ ܘܦܪܝܣܐ ܝܠܗ ܩܐ ܟܠܢ. ܚܙܝܡܘܢ ܫܠܝܚܐ ܒܐܡܪܐ ܝܠܗ، ܣܒܒ ܐܢ ܒܘܬ ܚܛܪ ܓܪܛܬܐ ܕܚܕ، ܝܥܢܝ ܕܐܕܡ ܕܚܛܝ ܠܗ، ܪܒܐ ܡܝܬ ܠܗܘܢ. ܝܘܚ ܒܢܝ̈ܢܫܐ، ܝܘܚ ܡܝܘܬܐ. ܒܣ ܟܡܐ ܒܘܫ ܙܘܕܐ ܫܦܩܬ ܕܐܠܗܐ ܘܚܠܥܬ ܕܝܗ، ܒܘܬ ܚܛܪ ܕܚܕ ܒܪܢܫܐ ܝܫܘܥ ܡܫܝܚܐ، ܒܪܒܐ ܒܬ ܦܐܫ ܡܣܘܙܓܪܐ، ܝܢ ܪܒܐ ܒܩܢܝܐ ܝܢܐ، ܒܬ ܩܢܝ، ܒܬ ܦܝܕܝ. ܘܡܘܕܝ ܝܠܗ ܐܗܐ ܦܝܕܐ ܕܒܩܢܝܐ ܝܘܚ ܒܡܪܢ ܝܫܘܥ ܡܫܝܚܐ؟ ܝܠܗ ܣܒܪܐ ܘܩܘܠܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ، ܝܠܗ ܓܠܝܒܘܬܐ ܕܡܫܝܚܐ ܥܠ ܡܘܬܐ، ܥܠ ܚܛܝܬܐ ܘܥܠ ܣܛܢܐ. ܚܙܝܡܘܢ ܐܗܐ ܦܘܚܡܐ ܒܥܝܠܝ ܕܥܒܕܢ ܒܘܬ virus ܕܚܛܝܬܐ ܕܐܟܝ ܝܠܗ ܦܪܝܣܐ ܓܘ ܟܠ ܒܢܝ̈ܢܫܐ. Patient zero ܝܠܗ ܐܕܡ. ܐܚܢܢ ܟܠܢ، ܠܐ 99.9، 100% ܟܠܢ ܝܘܚ infected ܒܕܐܗܐ ܡܪܥܐ. ܐܝܢܐ ܐܠܗܐ ܝܗܒܢ ܝܠܗ vaccine ܩܐ ܕܝܗ. ܝܠܗ ܡܪܢ ܝܫܘܥ ܡܫܝܚܐ، ܘܩܝܡܬܗ ܚܩܝܪܬܐ، ܕܐܢ ܗܡܢܚ ܒܝܗ ܘܕܒܩܚ ܒܝܗ، ܒܬ ܝܗܒܠ ܠܗ ܩܐ ܕܝܢ، share ܒܬ ܥܒܕ ܠܗ ܩܬܢ، ܕܗܘܝ ܠܢ ܐܘܦ ܐܚܢܢ ܚܕ ܣܗܡܐ ܓܘ ܚܝ̈ܐ ܚܩܝܪ̈ܐ ܕܝܗ. ܒܚܪܬܐ ܡܘܚܒ̈ܝ، ܐܝܡܢ ܓܘ ܕܐܢܐ ܥܕܢܬ̈ܐ ܐܢ ܓܘ ܥܕܬܐ ܐܢܝ ܕܝܢܐ ܡܪ̈ܥܐ، ܒܛܠܒܐ ܝܘܚ ܩܕ ܦܝܫܝ ܒܝܬܐ، ܐܢ ܡܕܪ̈ܫܝܬܐ ܒܕܒܪܐ ܝܢܐ، ܐܢ ܫܘܠܢ̈ܐ ܡܢ ܦܘܠܚܢܐ ܡܬܒܘܟܘܢ ܝܢܐ ܒܝܬܐ، ܩܐ ܕܐܢܝ ܡܬܚ̈ܐ، ܩܐ ܕܐܢܝ ܕܒܝܬ ܬܓܪܘܬܐ، businesses ܐܝܬܠܗܘܢ ܒܝܕܥܝܐ ܝܘܚ ܓܘ ܫܒܘܩ ܡܢ ܕܐܗܐ ܐܗܘܠ ܟܠܗ ܚܕ ܥܣܩܘܬܐ ܐܝܩܢܘܡܝܬܐ ܒܘܫ ܙܘܕܐ ܦܝܫܐ ܝܠܗ ܡܘܬܒܬܐ ܥܠܘܟܘܢ. ܓܘ ܟܠܗ ܕܐܢܝ ܐܝܟܢܝܘܬ̈ܐ ܐܝܬܠܢ ܡܢܕܝܢ̈ܐ ܕܡܨܚ ܥܒܕܚ ܠܗܘܢ، ܦܪܝܫܐܝܬ ܐܢܝ ܕܠܐ ܡܨܝ ܗܕܪܝ ܓܘ ܥܕܬܐ ܩܐ ܩܪܒܬܐ ܕܩܘܪܒܢܐ ܩܕܝܫܐ. ܡܢܕܝ ܩܕܡܝܐ ܕܓܫܩܝܬܘܢ ܗܡܫܐ ܓܘ social media ܝܢ الإنترنت، ܪܙܐ ܩܕܝܫܐ ܕܡܪܥܝܬܘܟܘܢ، ܝܢ ܐܝܬ ܚܕ ܡܪܥܝܬܐ ܐܚܪܬܐ ܕܥܕܬܐ ܕܡܕܢܚܐ ܐܢ ܡܪܥܝܬܘܟܘܢ ܠܝܬ ܠܗ، ܕbroadcast live ܥܒܕܘ ܠܗ ܗܘ ܩܘܕܫܐ ܕܪܙܐ ܩܕܝܫܐ. ܕܬܪܝ، ܫܡܥܬܐ ܕܟܪܘܙܘܬܐ ܕܟܗܢ̈ܐ ܘܥܠܢ̈ܐ ܕܥܕܬܐ ܩܕ ܒܛܠܒܐ ܝܘܚ ܡܢܝܗܝ ܓܘ ܕܐܗܐ ܥܕܢܐ ܕܒܪܢܫܐ ܪܒܐ ܫܓܝܫܐ ܝܠܗ، ܦܝܫܝ ܡܘܙܝܕܐ ܒܝܗܒܠܬܐ ܕܠܒܐ ܡܢ ܗܡܙܡܢ ܕܟܬܒܐ ܩܕܝܫܐ، ܡܢ ܦܘܩܕܢܐ ܕܡܫܝܚܐ، ܡܢ ܚܒܪܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܐܝܟ ܟܗܢ̈ܐ ܗܘܚ ܦܪܣܘ ܠܟܠܗ ܡܨܥܝܘܝܬ̈ܐ، ܠܐ ܝܠܗ ܐܚܟܝ social media. ܪܒܐ ܡܪ̈ܥܝܬܐ ܩܐ ܛܘܦܣܐ ܐܝܬܠܗܘܢ phone tree، ܝܥܢܝ ܐܝܬܠܗܘܢ messages ܒܐܘܪܚܐ ܬܠܝܦܘܢ ܝܙܠܝ. ܪܒܐ ܡܪ̈ܥܝܬܐ ܐܝܬܠܗܘܢ text، ܫܕܘܪܐ ܝܢܐ message ܩܐ ܟܠܗ ܒܢܘܢ̈ܐ ܕܡܪܥܝܬܐ. ܟܗܢ̈ܐ، ܡܫܬܐܠܢ̈ܐ ܪ̈ܘܚܢܝܐ ܫܕܪܘܢ messages ܕܝܢܐ ܝܗܒܢ̈ܐ ܕܠܒܐ ܩܐ ܕܐܢܝ ܗܕܡ̈ܐ ܕܡܪܥܝܬܐ ܕܝܢܐ ܬܚܘܬ ܚܠܬܐ ܕܚܡ ܪܘܚܢܝܬܐ ܕܝܘܟܘܢ. ܐܝܐ بالنسبة ܕܝܢ ܐܝܟ ܟܗܢ̈ܐ ܡܨܚ ܥܒܕܚ ܠܗ. ܐܝܢܐ ܓܘ ܒܝܬܐ ܡܘܚܒ̈ܝ، ܐܢܝ ܕܡܢ ܐܢܢܩܝ، ܡܢ ܢܬܫܪܐ ܦܝܫܐ ܝܬܘܢ ܓܘ ܒܝܬܐ، ܗܘܝܡܘܢ ܫܪ̈ܟܢܐ ܥܡܢ ܓܘ ܕܐܢܝ ܩܘܕܫܐ ܕܪܙܐ online. ܗܠܒܬ ܠܐ ܝܠܗ ideal، ܐܗܐ ܠܐ ܝܠܗ ܐܘܪܚܗ، ܣܒܒ ܓܪܓ personally ܗܘܚ present ܓܘ ܩܘܕܫܐ ܕܪܙܐ ܩܕܝܫܐ. ܐܝܢܐ ܗܝ ܒܨܘܪܬܐ ܐܗܐ ܡܨܚ ܥܒܕܚ ܠܗ. ܘܨܠܘܬ̈ܐ ܕܥܕܢܐ ܪܫܝܡܐ ܕܥܕܬܐ ܕܝܢܐ ܨܦܪܐ، ܦܠܓܐ ܕܝܘܡܐ، ܒܪܡܫܐ، ܡܢ ܩܕܡ ܥܕܢܐ ܕܡܚܐ، ܗܝ ܒܨܘܪܬܐ ܐܘܢ ܕܫܡܝܐ، ܠܚܘܡܪܐ ܩܕܝܫܐ ܐܠܗܐ، ܘܩܢܘܢܐ ܕܗܝܡܢܘܬܐ ܡܗܝܡܢܝܢܢ، ܗܝܡܘܢܐ ܝܘܚ ܚܕ ܐܠܗܐ. ܐܢܝ ܡܨܝܬܘܢ ܐܡܪܝܬܘܢ، ܘܦܪܝܫܐܝܬ ܐܒܗ̈ܐ ܡܢ ܝܠܘܟܘܢ، ܗܕܝܐ ܩܐ ܛܘܦܣܐ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܝܢܐ، ܡܕܪܫܝܬ̈ܐ ܕܒܝܪܐ ܝܢܐ، ܩܐ ܪܒܐ ܡܢ ܡܕܪܫܝܬ̈ܐ ܐܡܝܪܐ ܝܢܐ ܗܠ ܦܪܩܬܐ ܕsemester ܕܝܘܟܘܢ، ܐܢ ܗܘܝ ܓܘ ܡܕܪܫܬܐ ܫܪܘܝܬܐ، ܓܘ ܒܝܬ ܨܘܒܐ، ܝܢ ܓܘ ܡܕܪܫܬܐ ܥܠܝܬܐ، ܓܘ high schools ܝܢ elementary schools. So ܐܒܗ̈ܐ ܠܐ ܫܩܘܠܘܢ ܠܗ ܐܝܟ ܚܕ ܥܕܢܐ ܝܠܘܟܘܢ ܗܘܝ ܗܪ ܗܕܟܐ ܪܦܝܐ ܥܒܕܝ ܟܘܢ ܒܥܝ، ܡܬܒܘܢ ܠܗܘܢ ܥܕܢܬ̈ܐ ܕܨܠܘܬܐ. ܩܕܡܬܐ ܡܘܕܠܝ ܡܢ ܒܩܝܡܐ ܝܬܘܢ، ܦܪܝܫܐܝܬ ܐܢ ܕܝܬܘܢ confined ܓܘ ܒܝܬܐ، ܒܬܪ ܟܘܬܪܐ ܣܥܬ 12، ܨܠܘܬܐ ܕܥܕܢܐ، ܒܪܡܫܐ، ܡܢ ܩܕܡ ܕܡܟܝܬܘܢ، ܐܢܝ ܟܠܗ ܡܬܒܘܢ ܠܗܘܢ ܩܐ ܝܠ، ܐܘܦܢ 5 دقيقة ܥܒܕܝܬܘܢ، ܐܘܦܢ 10 دقيقة ܡܨܝܬܘܢ ܥܒܕܝܬܘܢ ܡܘܚܒ̈ܝ. ܝܥܢܝ ܠܐ ܗܘܝܐ ܐܚܟܝ ܚܕ ܥܕܢܐ ܕܗܘܚ ܒܠܝܓܐ ܟܠܗ ܠܬܠܝܦܘܢܐ، ܠܐ، ܟܠܦܬ ܬܘܡܘܢ، ܨܠܝܡܘܢ ܡܘܕܠܐ ܒܕܐܢܝ ܥܕܢ̈ܐ، ܪܡܫܐ، ܦܠܓܐ ܕܝܘܡܐ، ܡܚܠܝܬܐ ܨܦܪܐ، ܦܠܓܐ ܕܝܘܡܐ ܪܡܫܐ ܘܥܕܢܐ ܕܡܚܐ. ܐܒܗ̈ܐ، ܒܒܘ̈ܬܐ، ܝܡܬ̈ܐ، ܐܝܡܢ ܕܝܬܘܢ ܒܝܬܐ، ܦܬܘܚܘܢ ܠܟܬܒܐ ܩܕܝܫܐ، ܩܪܝܡܘܢ ܩܐ ܝܠܘܟܘܢ. ܩܪܝܡܘܢ ܩܐ ܝܠܘܟܘܢ. ܐܢ ܩܐ ܛܘܦܣܐ ܚܕܒܫܒܐ ܝܠܗ ܠܐ ܝܬܘܢ ܡܨܝܐ، ܠܐ ܡܨܝܬܘܢ ܐܬܝܬܘܢ ܠܥܕܬܐ، ܐܢ somehow ܛܠܒܝܬܘܢ ܡܢ ܟܗܢܐ ܝܢ ܚܕ ܡܢ ܫܡܫ̈ܐ ܕܡܡܛܝ ܠܘܟܘܢ ܒܘܟܪܐ، ܡܨܝܬܘܢ ܚܕܒܫܒܐ ܩܕܡܬܐ ܐܝܡܢ ܕܨܠܝܬܘܢ ܘܓܫܩܝܬܘܢ ܣܘܪܓܕܐ ܕܥܕܬܐ ܕܐܝܬܠܘܟܘܢ ܕܝܠܗ ܩܐ ܟܠܗ ܐܡܪܝܟܐ ܥܒܝܕܘܟ، ܐܝܬܠܢ reading schedule ܟܠܗ ܚܕܒܫܒܢ̈ܐ، ܗܘ ܚܕܒܫܒܐ ܦܬܘܚܘܢ ܠܗܘܢ ܩܪܝܢܐ ܕܐܘܢܓܠܝܘܢ، ܫܠܝܚܐ، ܡܢ ܥܬܝܩܬܐ، ܩܪܝܡܘܢ ܠܗܘܢ ܩܐ ܒܢܘܢܘܟܘܢ، ܩܐ ܒܢܬܘܟܘܢ ܓܘ ܒܝܬܐ ܡܘܕܠܐ. ܘܨܠܝܡܘܢ ܨܠܘܬ̈ܐ ܩܢܘܢܝ̈ܐ ܕܐܘܢ ܕܫܡܝܐ، ܐܝܟ ܕܐܡܪܝ ܠܗ ܚܘܡܪܐ ܩܕܝܫܐ ܐܠܗܐ ܗܝܡܢܘܬܐ ܡܗܡܢܝܢܢ. ܘܒܚܪܬܐ ܗܒܠܘܢ ܠܗܘܢ ܒܘܟܪܐ. ܒܒܐ، ܐܢܬ ܐܗܐ ܫܘܠܐ ܥܒܘܕ ܠܗ ܓܘ ܒܝܬܐ. ܟܬܒܐ ܩܕܝܫܐ ܩܪܝܡܘܢ ܠܗ ܡܢ ܝܠܘܟܘܢ ܥܡ ܐܘܕܠܐ. So ܡܨܝܬܘܢ ܗܘܝܬܘܢ ܓܘ ܒܝܬܐ ܚܕܐ ܥܕܬܐ ܙܥܘܪܬܐ، ܣܒܒ ܗܡܫܐ ܐܗܐ ܡܢܕܝ ܗܡܫܐ ܬܘܢܝܐ ܝܘܚ ܩܕ ܥܕܬܐ ܟܐ ܫܪܝܐ ܓܘ ܒܝܬܐ. Nucleus، ܐܝ cell، ܐܝ جوهر، ܐܝ ܩܢܛܪܘܢ ܕܥܕܬܐ ܝܠܗ ܒܝܬܘܬܐ. ܬܡܐ ܟܐ ܫܪܝܐ. ܠܐ ܓܘ ܥܘܡܪܐ ܒܓܢܗ. ܓܘ ܥܘܡܪܐ ܟܐ ܚܬܡܐ ܘܟܐ ܦܝܫܐ ܡܘܓܡܪܬܐ، ܗܐ. ܐܝܢܐ ܟܐ ܫܪܝܐ ܓܘ ܒܝܬܘܬܐ. ܒܒܐ ܘܝܡܐ ܓܪܓ ܐܚܬܘܢ ܡܠܦܝܬܘܢ ܗܝܡܢܘܬܐ ܘܪܘܚܢܝܘܬܐ ܡܫܝܚܝܬܐ، ܨܘܡܐ ܘܨܠܘܬܐ ܘܩܪܝܢܐ ܕܟܬܒܐ ܩܕܝܫܐ ܩܐ ܝܠܘܟܘܢ. ܐܝܐ ܘܓܒܘܬܐ ܕܝܘܟ. ܐܢܐ ܡܢܕܝܢ̈ܐ ܡܨܝܬܘܢ ܓܘ ܒܝܬܐ ܥܒܕܝܬܘܢ ܠܗܘܢ. ܓܘ ܕܐܗܐ ܥܕܢܐ ܒܚܝܠܐ ܕܐܠܗܐ ܠܐ ܝܪܝܟܐ، ܩܕ ܗܝ ܥܕܢܐ ܡܢܕܪܫ ܒܗܣܢܝܘܬܐ ܘܒܦܬܝܚܘܬܐ، ܒܓܫܡܢܬܐ ܕܗܝܡܢܘܬܢ ܩܘܝܬܐ ܒܡܪܢ ܝܫܘܥ ܡܫܝܚܐ ܡܨܚ ܟܠܢ، ܠܐ ܐܚܟܝ ܐܚܢܢ ܕܪܓܝܐ، ܐܝܢܐ ܐܚܬܘܢ ܙܐ ܒܢܘܢ̈ܐ ܒܢܬ̈ܐ ܕܥܕܬܐ، ܡܗܕܪܚ ܥܡ ܐܘܕܠܐ ܐܝܟ ܚܕ ܓܘܫܡܐ ܓܘ ܥܕܬܐ ܕܐܠܗܐ. So ܡܨܠܘܝܐ ܝܘܚ ܩܕ ܗܘ ܡܢܕܝ ܗܘܐ. ܐܝܢܐ ܒܚܫܒܢ ܚܕ ܨܦܝܝ ܦܪܣܬ ܝܠܗ ܙܐ ܥܒܕܚ reflect ܟܡܐ ܝܢܐ ܛܝܡܢ̈ܐ ܪ̈ܙܐ ܩܕܝܫ̈ܐ. ܚܙܝܡܘܢ ܪܒܐ ܐܢܫ̈ܐ ܩܕ ܩܕܡܬܐ ܐܡܪܝ ܗܘܘ، ܗܘ ܚܕܒܫܒܐ ܕܥܒܪ ܩܪܝ ܝܘܢ، ܐܗܐ ܚܕܒܫܒܐ ܕܐܬܐ ܠܐ ܩܪܢ، ܕܝܬܒܢ ܒܝܬܐ. Well، ܗܕܝܐ ܠܐ ܝܠܗ ܗܕܟ. ܗܕܝܐ ܩܕ ܝܠܗ mandatory ܓܘ ܪܒܐ ܕܘܟܢ̈ܐ ܕܝܬܒܬܐ ܕܒܝܬܐ. ܐܝܢܐ ܥܕܬܐ ܓܪܘܒܐ ܝܠܗ ܩܕ ܪܙܐ ܠܐ ܦܐܫ ܩܛܝܥܐ، ܣܒܒ ܐܚܢܢ ܗܝܒܝܢ ܘܚܝܘܬܢ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܚܙܝܡܘܢ ܟܡܐ ܛܝܡܢ̈ܐ ܗܘܝܐ ܝܢܐ. ܩܕ ܐܚܢܢ ܐܝܟ ܐܦܣܩܘܦ̈ܐ ܘܟܗܢ̈ܐ ܥܡܢ ܘܫܡܫ̈ܐ ܘܦܠܚ̈ܐ ܓܘ ܥܕܬܐ ܓܪܘܒܐ ܝܘܚ ܩܕ ܐܝܟ ܟܡܐ ܕܡܨܝܐ ܗܝ ܒܨܘܪܬܐ ممكن ܗܘܝܐ ܩܕ ܐܘܦ ܐܢ ܩܪܘܒܬܐ ܕܩܘܪܒܢܐ ܗܘܝܐ، ܐܘܦ ܐܢ ܓܘ ܪܙܐ ܠܐ ܡܨܐ ܫܪܟ ܚܕ ܡܗܘܡܢܐ ܕܥܕܬܐ، ܐܠܐ ܠܐ ܦܐܫ ܩܛܝܥܐ ܡܢ ܩܪܘܒܬܐ ܕܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ. ܚܙܝ ܟܡܐ ܛܝܡܢܬܐ ܗܘܝܬܐ ܝܠܗ، ܟܡܐ precious ܝܠܗ، ܩܕ ܠܐ ܝܕܥܚ ܠܗ ܛܝܡܐ ܕܝܗ، ܠܐ ܝܘܚ ܒܝܕܥܝܗ. ܐܝܢܐ ܗܕܟܐ ܐܗܘܠ ܒܬ ܡܥܒܕܐ ܠܢ ܩܕ ܝܕܥܚ ܠܗ ܐܝܩܪܐ ܕܪ̈ܙܐ ܩܕܝܫ̈ܐ، ܐܝܩܪܐ ܕܥܕܬܐ، ܐܝܩܪܐ ܕܗܘܝܬܐ ܕܓܘ ܥܘܡܪܐ، ܐܝܩܪܐ ܕܗܝܡܢܘܬܢ. ܐܢܐ ܡܢܕܝܢ̈ܐ ܟܠܗ ܡܪܝܐ ܐܠܗܐ ܒܫܒܩܐ ܝܠܗ ܒܣܒܒ̈ܐ ܦܪ̈ܝܫܐ ܩܕ really reflect ܥܒܕܚ ܟܡܐ ܐܝܩܪܐ ܒܝܕܥܝܐ ܝܘܚ، ܟܡܐ ܐܣܝܪ̈ܐ ܝܘܚ ܒܝܗ، ܟܡܐ ܡܗܘܡܢ̈ܐ ܝܘܚ ܩܐ ܡܪܢ ܝܫܘܥ ܡܫܝܚܐ، ܩܐ ܗܡܙܡܢ ܕܝܗ. ܡܪܝܐ ܒܪܟ ܠܘܟܘܢ ܡܘܚܒ̈ܝ. ܒܗܝܒܝ ܝܘܢ ܩܕ ܐܗܐ ܐܓܪܬܐ ܕܡܢ ܥܠܢ̈ܐ ܕܥܕܬܐ ܠܐܟܐ ܓܘ ܐܡܪܝܟܐ ܒܗܘܝܐ ܗܝܪܢܬܐ، ܦܪܝܫܐܝܬ ܩܐ ܟܗܢ̈ܐ ܘܫܡܫ̈ܐ، ܘܩܐ ܟܠܗ ܡܘܬܒ̈ܐ ܘܥܒܘܕ̈ܐ ܓܘ ܥܕܬܢ ܩܕܝܫܬܐ، ܘܩܐ ܕܝܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܩܕ ܓܘ ܕܐܗܐ ܐܗܘܠ ܪܒܐ ܫܓܝܫܬܐ ܚܡܚ ܠܗ ܬܚܡܢܬܢ، panic ܠܐ ܥܒܕܚ، ܬܚܡܢܚ ܥܠ ܕܐܢܐ ܚܒܪ̈ܢܐ، ܘܬܟܪܚ ܠܩܘܠܐ ܕܡܪܢ ܝܫܘܥ ܡܫܝܚܐ ܘܩܘܝܐ ܒܗܝܡܢܘܬܢ ܒܝܗ ܩܕ ܗܘ ܒܬ ܦܪܩ ܠܢ. ܘܒܬ ܚܬܡܢ ܒܕܐܗܐ ܨܠܘܬܐ ܕܡܨܠܘܝܐ ܝܘܚ ܩܐ ܟܠܗ ܐܢܝ ܕܝܢܐ ܡܪ̈ܥܐ، ܕܝܢܐ ܟܪܝܗ̈ܐ، ܩܐ ܟܠܗ ܐܢܝ ܕܝܢܐ ܦܝܫܐ ܡܚܝܐ ܒܝܕ ܐܗܐ ܡܪܥܐ ܕcoronavirus، ܩܐ ܟܠܗ ܕܐܢܝ ܕܝܢܐ ܗܝܘܪ̈ܐ ܒܦܠܚܐ ܩܕ ܡܡܛܝ ܠܗܘܢ ܠܚܘܠܡܢܐ ܕܦܓܪܐ ܘܢܘܫܐ. ܡܨܠܘܝܐ ܝܘܚ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܪܦܘܠܐ ܝܘܚ ܒܝܘܟ ܝܐ ܡܪܝܐ ܐܠܗܐ، ܗܘ ܕܟܐ ܝܗܒܠ ܠܒܐ ܩܐ ܦܫܝܡ̈ܐ، ܚܕܘܬܐ ܩܐ ܚܫܢ̈ܐ، ܗܝܒܝ ܩܐ ܙܒܘܢ̈ܐ ܕܠܒܐ، ܠܘܒܒܐ ܘܓܘܪܐܬ ܩܐ ܕܐܢܝ ܕܝܢܐ ܡܘܠܝܨ̈ܐ، ܒܗܝܒܝ ܕܝܗ ܕܝܠܗ ܫܪܝܪܐ ܘܠܐ ܡܫܬܚܫܢܐ. ܦܪܦܘܠܐ ܝܘܚ ܒܝܘܟ ܕܡܘܪܬ ܡܢܢ ܐܗܐ ܐܘܠܨܢܐ، ܝܐ ܡܪܢ ܘܐܠܗܢ، ܡܢ ܟܠܗ ܪ̈ܓܘܬܘܟ ܘܚܕܡܝܬܘܟ، ܘܡܫܬ ܟܠ ܕܡܥܝܬܐ ܡܢ ܥܝܢܝܗܝ ܒܪ̈ܚܡܘܟ ܘܛܝܒܘܬܘܟ ܓܘܪ̈ܐ. ܗܒܠܢ ܐܪܘܚܢܝ ܡܢ ܕܐܗܐ ܐܘܠܨܢܐ ܕܥܒܝܪܐ ܝܘܚ ܓܘܗ، ܩܐ ܟܠܗ ܕܐܢܝ ܕܝܢܐ ܦܝܫܐ ܡܚܝܐ ܒܝܗ. ܫܩܘܠ ܡܢܗ ܟܠ ܢܝܫܢܩܐ ܕܚܫܐ، ܡܠܒܫ ܠܗܘܢ ܓܘܒܐ ܕܚܕܘܬܐ ܓܘܪܬܐ، ܘܡܥܒܪ ܡܢܗ ܦܫܡܬܐ ܒܝܗܒܠܬܐ ܕܠܒܐ ܕܡܢ ܟܣܠܘܟ. ܣܒܒ ܐܢܬ ܟܐ ܝܗܒܬ ܓܘܪܐܬ ܘܠܒܐ ܩܐ ܕܐܢܝ ܕܙܕܥܝ ܡܢܘܟ، ܓܘ ܟܠܗ ܐܘܠܨܢ̈ܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ ܘܐܡܝܢ. ܡܪܝܐ ܒܪܟ ܠܘܟܘܢ، ܗܠ ܕܗܘܚ ܥܡܘܟܘܢ ܡܢܕܪܫ ܓܘ ܚܕܐ ܚܠܩܬܐ ܐܚܪܬܐ ܕܐܗܐ ܚܘܪܙܢ ܥܕܬܢܝܐ. ܡܪܝܐ ܒܪܟ ܠܘܟܘܢ ܘܢܛܪ ܠܘܟܘܢ ܘܚܡܐ ܠܘܟܘܢ ܣܠܡܬ ܬܚܘܬ ܝܡܝܢܗ ܚܝܠܬܢܝܬܐ. ܐܡܝܢ.